कितनी आसानी से कह दी ना तूने मुझे। हाँ, पूरा आसानी से कह दी। कि मैं किसी और से शादी कर रहा हूँ। हाँ। अरे, हमारी शादी तो तब हो चुकी थी। हाँ, निकला हो चुकी थी। कब हो चुकी थी रे? खाली तोते बुलाई के ନେଇକି ଯାଇଥିଲି। शादी हो चुकी थी कहता है, देख तो मार ଦେମି, थुथना ବେଣ୍ଡି ଯିବା। କେତେ କଥା कहता है, ଦେख ନୁ। ये जब मैंने तुझे I love you बोला था। କାର କାର ଘରେ ରହୁଛୁ ତୁଇ? ମୁଇଁ ତତେ I love you ନାଇଁ କହିଦେବ, ତୋର ଭାଇକେ କହିଦେନି। ତୋର ଭାଇ ମତେ ଉଧାରୀ ଦେସି କି ମୁଇଁ ଖାଇନେ ପାନା କରୁଥିନି ଯେ ମୁଇଁ ତାକେ I love you କହିଦେନି। ତୁଇ ନିଜକେ ବୁଝି ଦଉଛୁ, ତୋର ଭୁଲ। ତୋତେ ବିହା ବୁହି ନାଇଁ ହୁଏ। ମୁଇଁ ଯେନ୍ ଟୁକେଲ କେ ଯେନ୍ ବିହା ହେମି, ଟୁକେଲ ମତେ ଚଡି ଫଡି ସବୁ ଘିନିଦେମି କହୁଛେ, ମୋର ଖର୍ଚ୍ଚା ହିଁ ନାଇଁ ନ ଭାଇ। ଆଉ ତୋତେ ଶଳା ଲିପଷ୍ଟିକ ଫିପଷ୍ଟିକ ଘିନି ଦଉଥିଲି, ମୋର ଇଆଡେ ପୁରା ବଜେଟ ଢିଲା ହେଇଯାଉଥିଲା। और तूने मुझे ଲଭ୍ you two. କାଁଟା? Love you two? ଆରେ ତତେ ମୁଇଁ ପ୍ୟାର ସେ ଗୁଲଠୁ ବୋଲୁଥିନି, ତତେ ଲଭ୍ you two ଶୁଭୁଛେ ନା, ମୋର କାଁ ଭୁଲ ଭାଇ? ହେଁ? ତୁଇ ଭଏରି, ତୋର ଘର ସଂସାର ଭଏରି ଯେ ମୁଇଁ କାଁ କରମି ଏଥିରେ? ହେଁ? ପାଏନ୍ ବାଲ୍ଟି ଆନିଦେ ବୋଲେ ଗୋଡ଼ ଦେନ୍ ଦଉଛୁ, କେନ୍ତା ଅଛୁ ବୋଲେ ତୋର ନାଁ କହୁଛୁ। ବେଡ଼ି ବେଟି।